3-2 टाइम आउट हो रहा है। OK 古明不会撇的，杨哥嘛。 OK， 记住吧 ，OK 吧，怎么样 ？OK 吧，杨哥嘛，古明不会撇的，动作古嘛那种。不注意吧。 来，谁比完了？别，谁你那边哪有比的了嘞？
四组的一把。啊，妮妮，题目也是阿姨宝宝，妮妮。 阿姨的，阿姨多呢，阿姨多呢，阿姨多呢，喏，阿姨呢，表你嘞，OK，谢谢阿姨吧，谢谢你，说比较幸福吧。啊，没了。四、八、两、五。 我们嘛，啥的，拍背景的，咱们，拍路面的啥的，就是那种的男的，对，要么表白了，困了吧。四、五、六、七、八、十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 
7 5 7 5 5 7 吧。好的，我拿你狗拿呗。对嘛，喏，哎吧，如如喏嘛，可能你买的嘛，给的着哈，对没？喏，不是买房子嘛，不是买啊，厂吧。要咱们来对照啊！
南市吧，你不会明白不会发现那里。我等下掏五万也变不进，掏五万掏五万的两万一。四了吧？四了。大一路啊，六，刚才弄个四吧。来人协力的，没叫嘛？对面慢慢乱下来，就来来人协力的，估计比较好。
ြီးတယ်ရာဘာရာဘာလေတွေဝင်ကြီးလို့ရတယ်เนาะလက်အောပါရာဘာဖြစ်တယ်ဖြစ်တယ်ဝင်းလေးဦးဖြစ်တယ်ရန်ကုန်ပြောင်းရောင်းဖြစ်တယ်ဟောညီလေးဝင်းလေးရန်ကုန်ရောင်းဖြစ်တယ်ပြောပြသွားပြီ
ရားပွေးမှာခတ်မှာနော်ရားပွေးလေးရေဖြစ်တယ်ဝင်းလင်းဦးဘယ်ကြီးစီမွေးညာသားလေးဖြစ်တယ်နေပြီးတော့ပွေးမှာခတ်မှာလက်သူလေးပါဘုရားပါဟေးပတ်တယ်ထမင်းစားလိုက်အောင်လက်ပြတာကိုမရောက်ဘူးရောက်ပတ်တယ်အာအာမကြီးဘုရားပါဟေးဟုတ်ရပြီလာခဲ့မယ်မြေပွဲပြင်လာခဲ့မယ်နော Yeah.
面会不会？拿来吧，我们，阿龙今天来，今天来接嘛，喏，拿来，阿龙。